ହ୍ୟାଲୋ, ନମସ୍କାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ତ ଆଜି ଫେର୍ ଗୁଟେ ସମ୍ବଲପୁର ଆଇଛେ, ଉତ୍ସବ। ତ ଚାଲ ଆପଣମାନକେ ଦେଖାମି କେନ୍ତା କେନ୍ତା ଆଇଛେ ଭିତରକେ। ତ ମୁଇଁ ତ ଭିଡିଓ କହି ନାଇଁ, ଇନୁ ଭଏସ୍ ଥି କହି ଦଉଛେଁ। ଘରୁ ପଲ୍ଲୀଶ୍ରୀ ମେଲା ଇଟା ବି ବଡ଼ଗଡ଼ର ଯେନ୍ତା ହଉଥିଲା, ଇନ ବି ହେନ୍ତା ଅଛେ। ବୋଇଲେ ଇନ ବି ବଢ଼ିଆ ବଢ଼ିଆ ଜିନିଷ୍ ହେଇଛେ। ଆଜ୍ ପହେଲା ଷ୍ଟାର୍ଟ ହେଇଛେ, 14 ତାରିଖ, 18 ତାରିଖ ତକ୍ ରହେବା। ପୁରା ଆଏବେ, ଯେ ଯେ ଦେଖବାର୍ ସେ ଦେଖବେ, ଭିତରେ ବହୁତ ବଢ଼ିଆ ଅଛେ। ଆର୍ ମୁଇଁ ତ ଇନୁ ଏକା କହୁଛେଁ, ଦେଖ କ୍ୟାମେରାମ୍ୟାନ୍ ମାନେ ବି ଅଛନ୍, କ୍ୟାମେରା ସୁଟିଂ କରଛନ୍। ଆର୍ ମୁଇଁ ଷ୍ଟାର୍ଟିଂ ଘରୁନୁ ନାଇଁ କରି, ମୋର୍ ମୁଡ୍ ଖରାପ ଥିଲା ବୋଲିକିନା, ବେଲେ ମୁଇଁ ଇନୁ ଏକା କହି ଦଉଛେଁ, ବେଲେ ଭଏସ୍ ଥି କହି ଦଉଛେଁ। ଆରୁ ଯେତେ ହେବା ଦେଖମି, ଲାଷ୍ଟ ତକ୍ ବନିଥିବେ, ଦେଖବେ କେନ୍ତା ଅଛେ କାଣା ନାଇଁ। ଦେଖୁନ୍, ଇଟା ସବୁ ସାମାନ ମାନେ ପୁରା ଭଲ୍ ଭଲ୍ଟା ଆଇଛେ, କେତେ ସୁନ୍ଦର ସୁନ୍ଦର ସାମାନ ମାନେ ଅଛେ। ଆଉ ଲାଷ୍ଟ ତକ୍ ଦେଖବେ ଆର୍ କହେବେ କେନ୍ତା ହେଲା କେନ୍ତା ନାଇଁ। ଆର୍ ଯେ ଯେ ନାଇଁ ଦେଖି ବେଲେ ଦେଖ, ଯିବେ ଆଉ ଦେଖି ପକାବେ। ଆଉ ଯେନ୍ ଦୂରର୍ ଲୋକମାନେ ଅଛନ୍ ବେଲେ ମୋର୍ ମୋବାଇଲ୍ ନୁ ଦେଖି ପକାବେ, ୟୁଟ୍ୟୁବ୍ ନୁ। ଡବାରେ ଅଛି ଝୁଣା, ଏ ଝୁଣା ଧୂପ, ଏ 60 ଟଙ୍କା। ଏଟା 60 ଟଙ୍କା। ଏଇଟା କେତେ ଦେମୁ କହ? ଏଇଟା 150 ଟଙ୍କା। ହଁ, ଏଇଟା 150। ଆଉ ଏଇଟା? ଏଇଟା କେତେ? ହଁ, ଆଉ ନିଚେ? मट्टी का है? हाँ, मिट्टी और लाल। ବଡ଼ି, କଖାରୁ ବଡ଼ି, କାଣା କହୁଛ? ଯ, ଇନ ଡ୍ୟାନ୍ସ ହେବା ନା? ଇନ ମଝାରେ ଠିଆ ହବୁ, ଚାଲ, ତୋର ଫଟୋ ଖିଚିବି, ସୁନ୍ଦର ଦିଶବା। ଚାଲ। ଇନ ଡ୍ୟାନ୍ସ ହେବା ନା? ଷ୍ଟାର୍ଟ ହଉଛେ, ବେଶୀ ଭିଡ଼ ନାଇନ। ହ୍ୟାଲୋ ଗାଇସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଇଟା ଗୁଟେ ଜାଗା ଫେର୍ ବୁଲେଇ ଆନିଛେଁ। ଇଟା କାଣା? ପଲ୍ଲୀଶ୍ରୀ ମେଲା। ପଲ୍ଲୀଶ୍ରୀ ମେଲା। ସମ୍ବଲପୁର ଲୋକ ମହୋତ୍ସବ। ସମ୍ବଲପୁର ଲୋକ ମହୋତ୍ସବ। କହ। ପଲ୍ଲୀଶ୍ରୀ ମେଲା, ସମ୍ବଲପୁର ଲୋକ ମହୋତ୍ସବ ଲାଗିଛେ। ଆଉ 5-6 ଦିନ ତ କଣ୍ଟିନ୍ୟୁ ରହେବା। ବହୁତ ବଢ଼ିଆ ଷ୍ଟଲ୍ ଲାଗିଛେ ସବୁଆଡ଼େ, ବହୁତ ସୁନ୍ଦର ସୁନ୍ଦର ସଜା ବି ହେଇଛେ। ଆଉ ବିଭିନ୍ନ ପ୍ରକାର ଫ୍ୟାନ୍ସି ଆଇଟମ୍ ନୁ ନେଇକରି ଆପଣଙ୍କର କପଡ଼ା ଫପଡ଼ା ବିଭିନ୍ନ ପ୍ରକାର ଜିନିଷ ଲାଗିଛେ। ଆପଣମାନଙ୍କୁ ସମୟ ମିଳିଛେ ବେଲେ ଆସୁନ୍, ବହୁତ କମ୍ ରେଟ୍ରେ ବି ମିଳିଛେ ବହୁତ ଜିନିଷ ଗୁଡ଼ାକ, ବହୁତ ଖାଇବାର ପିଇବାର ଜିନିଷ ବି ଲାଗିଛେ। ଆପଣମାନେ ଯଦି ବୁଲି ଆସିବେ, ନିଶ୍ଚୟ ଆପଣଙ୍କୁ ଭଲ ଲାଗବା। ବଢ଼ିଆ ହେଇଛେ, ମାନେ ଭଲ ଜାଗା ହେଇଛେ। ଚେୟାର ଟେବୁଲ ଅଛେ, ଆରାମ ସେ ଡ୍ୟାନ୍ସ ହଉଛେ। ଆପଣମାନେ ଆସବେ ବେଲେ ଇନ ଏନ୍ଜୟ କରିପାରବେ, ଦେଖବେ। ଏବେ ଷ୍ଟାର୍ଟ ହଉଛେ ଆଜି ପହେଲା, ତ ଇଟା ରହେବା କେତେ ଦିନ, ଆସବେ ଦେଖବେ। ଆଉ ମୁଇଁ ବାହାରେ ସୁଟିଂ ନାଇଁ କରିନ କି ଘରେ ବି ନାଇଁ କରି, ମୋର୍ ମାଇଣ୍ଡ ଟିକେ ଖରାପ ଥିଲା ବେଲେ ଇନ ଆସଲି, ଭିଡିଓ ବନଉଛେଁ। ବେଲେ କିଏ ବି ନାଇଁ ଆସି ଆମର୍ ସାଙ୍ଗେ, ଆମେ ଦୁଇ ଜଣ ଆଇଛୁଁ। ବେଲେ ଆପଣମାନକେ ମୁଇଁ ଦେଖଉଛେଁ, ଯାହା ଯାଇପାରବା ଘରେ ଭଏସ୍ ଡାଲମି, ଭଏସ୍ ଘରେ ପକା ଦେମି, ଇନ କହି ନାଇଁ ପାରବା। ଲୋକମାନେ ଅଛନ୍ ବହୁତଟେ ଇଆଡ଼େ ସିଆଡ଼େ। ବେଲେ ଆସବେ ଆଉ ଦେଖବେ, ଏନ୍ଜୟ କରବେ, ରହେବା କେତେ ଦିନ ନା। ଆଜି କାଣା କି? ଆଜ୍ 14 ତାରିଖ, ମକର ସଂକ୍ରାନ୍ତି। ମକର ସଂକ୍ରାନ୍ତି, ହ୍ୟାପି ମକର ସଂକ୍ରାନ୍ତି ସବକେ। All of you, happy Makar Sankranti. दिल से thank you ସବକେ, କମେଣ୍ଟ କରବାର, ଲାଇକ୍ କରବାର ଲାଗି। ସେନ୍ତେ ସବୁବେଲେ ସପୋର୍ଟ କରୁଥିବେ, ଲାଇକ୍ କରୁଥିବେ, କମେଣ୍ଟ କରୁଥିବେ, ଆର୍ ଭିଡିଓକେ ବି ज्यादा से ज्यादा ସେୟାର କରବେ, କାଁ କରି ସମସ୍ତେ ଦେଖି ପାରବେ, ହେଲା। ସମସ୍ତେ ଦେଖବେ, ସେୟାର କରବେ, କିଏ କିଏ ଦେଖବେ ବେଲେ ଆଇବେ, ସେ ବୁଲବେ, ଏନ୍ଜୟ କରବେ, ହେଥିର୍ ଲାଗି ଭିଡିଓ ସବକେ ସେୟାର କରିଦେବେ, ସମସ୍ତେ ଆସବେ, ଦେଖି ପାରବେ, ଏନ୍ଜୟ କରି ପାରବେ। ଆର୍ ଇ ଭିଡିଓ ଜଲଦି ଆସବା, ଜଲଦି ଦେବାର କୋସିସ କରମି। କାଁ କରି ମୁଇଁ ଏଡିଟ୍ କରମି, ଇଏ କରମି ନା, ବେଲେ ହେଥିର୍ ଲାଗି ଜଲଦି ଦେମି। ଆର୍ ସମସ୍ତେ ଆସବେ, ଦେଖବେ, ଆର୍ ମତେ କମେଣ୍ଟ କରିକି ବତାବେ କେନ୍ତା ଲାଗଲା ଭିଡିଓଟା, କମେଣ୍ଟ କରିକି ବତାବେ, ହେଲା। ଠିକ୍ ଅଛେ, ସବୁଆଡ଼େ ମୁଇଁ ଚାଲ ଦେଖଉଛେଁ, ଦେଖବେ ଆର୍ କମେଣ୍ଟ କରିକି ବତାବେ, ହେଲା, କେନ୍ତା ଅଛେ କେନ୍ତା ନାଇଁ। ଆଉ କମେଣ୍ଟ କରବାର ନାଇଁ ଭୁଲବେ, କମେଣ୍ଟ କରବେ, ଆଉ ଭିଡିଓକେ ସେୟାର ବି କରିଦେବେ, ଲାଇକ୍ ବି କରିଦେବେ, ସବସ୍କ୍ରାଇବ୍ ନାଇଁ କରିବେ ବେଲେ ସବସ୍କ୍ରାଇବ୍ କରିଦେବେ। ଚେୟାର ଇନୁ ନେଇକରି ପୁରା ହେତକ୍ ପୁରା ଚେୟାର ଅଛେ, ସମସ୍ତେ ଇନୁ ବସିକିନା ଦେଖିପାରବେ। 400 ଟଙ୍କା ଥି ଶାଢ଼ୀ ମାନେ ମିଲୁଛେ ନା? ଶାଢ଼ୀ ଯେନ୍ଟା ନେଲେ ବି 400 କେଁ? ହଁ, ଯେନ୍ଟା ବି ହଉ। ତିନିଟା ନେଇ ବୋଲେ 1000। ହଁ। 200 ଟଙ୍କା ଡିସକାଉଣ୍ଟ ମିଲଲା। ଭଲ୍ ଭଲ୍ ଶାଢ଼ୀ ମାନେ ଅଛେ। ରେଡ୍ କଲର୍ ବି ଭଲ୍ ଲାଗୁଛେ ସିଆଡ଼େ। व्हाइट में दिखाओ, ये दिखाओ, ये सब स्विच कॉटन आएगा। ये आंचल आएगा, ये बॉडी है, प्योर स्विच कॉटन है। ସେଇଟା ଗୋଟେ ଆନନ୍ତୁ। और स्विच कॉटन का कलर, ସେଇଟା, ସେଇଟା ଧରିଛ। ଏଟା କେତେ ଦିନ ତକ୍ ରହେବା? अभी 18 तारीख तक। 18 ତାରିଖ ତକ୍। कहाँ गया कैरी बैग? ଯେ ବି ଘିନବାର ଚାହେବେ ଆଏବେ, 18 ତାରିଖ ତକ୍ ଥିବା। 400 ଟଙ୍କା ଠିକ୍ ଅଛେ ରେଟ୍। Connected. ଏଗୁଡ଼ା, ଏଗୁଡ଼ା। କଣ ସେ? ହଁ? ଚୁଡ଼ି ମାନେ ବି ଭଲ୍ ଭଲ୍ ଅଛେ। 100 ଟଙ୍କା ଲେଖା ଚୁଡ଼ି, ଭଲ୍ ଲାଗୁଛେ। ମାନେ କେତେ ସୁନ୍ଦର ସୁନ୍ଦର ଚୁଡ଼ି ମାନେ ଅଛେ। ମୁଇଁ ତ କିଛି ନାଇଁ ଆନଲେ ବି ଚୁଡ଼ି 3 ଡର୍ଜନ ଆନଲି, 300 ଟଙ୍କା ପଡ଼ଲା। ଯେନ୍ଟା ନେଲେ ବି 100 ଟଙ୍କା ଲେଖା ପଡ଼ଲା। ବେଲେ ସୁନ୍ଦର ସୁନ୍ଦର ଚୁଡ଼ି ମାନେ ଦେଖୁନ୍, ଘିନଲି। ଲେକିନ୍ କାଁ କରମି, ଘରକେ ଆନଲି ଯେ ଭାଙ୍ଗି ଗଲା ଗୁଟେ। ଆପଣ ମାନେ ବି ଯାଉନ୍ ଆର୍ ଚୁଡ଼ି ଘିନବେ, ବହୁତ ସୁନ୍ଦର ସୁନ୍ଦର ଚୁଡ଼ି ଅଛେ। ଷ୍ଟାର୍ଟ ହେଲା ତ? କେନ୍ଟା ଭଲ୍ ଲାଗୁଛେ? କାଣା କିଲୋ? ଏଟା 2 କିଲୋ। अपने काଣା किलो? हाँ? चाय भेजल को। ये जल्दी नहीं खोलो, ऊपर से देखो, ऊपर से देखो। ଏଟା କେତେ ପଡୁଛେ? ଏଇଟା 1800। ଯେନ୍ଟା ଦେଖିବ। ଏଇଟା। ସବୁ ଅଲଗା ଅଲଗା ରେଟ୍ ଅଛେ ନାଇଁ? ଏଟା 18 ତାରିଖ ତକ୍ ଥିବା। 18 ତାରିଖ ପରେ ଧନୁଯାତ୍ରାରେ ଲାଗବା। ଧନୁଯାତ୍ରାରେ। କେନ ଏଟା? ଆମର ପରମାନପୁର। ଓହୋ। ତାରପରେ ଦୁକାନ, ଧନୁପାଲିରେ ଦୁକାନ ଅଛି। ମସଲା ଗୁଟେ ଘିନଲେ ଗୁଟେ ଫ୍ରି ନା? ମସଲା ମାନେ ଯେନ୍ଟା ବି ଘିନବେ ଗୁଟେ ଥି ଗୁଟେ ଫ୍ରି ନା? ଏଟା ନାଇଁ, ଖାଲି କ୍ରିମ୍ ମିକ୍ସଟା 30 ଟଙ୍କା ପଡୁଛେ। ହଁ। ଗୁଟେରେ ଗୁଟେ ଫ୍ରି ଅଛି। ଏଟା ଛୋଟ ଫ୍ରି ଅଛି। ଆଜ୍ଞା, ଏଟା 400 ଗ୍ରାମ, ଏଟା 200 ଗ୍ରାମ। ଭଲ ଅଛି ଅଫର୍ ମାନେ। ଏଇଟା ବି 600 ଟଙ୍କା ପଡୁଛେ। ବୋଇଲେ ଏଇଟା, ଇ ବାଲ୍ଟି ଫ୍ରି ଅଛି ନା? ଆପଣଙ୍କର 1 ମନ୍ଥ ପାଇଁ ପୁରା ମସଲା ଫ୍ରି ଆସିବ ମ୍ୟାଡ଼ାମ। ହଁ। ଏନି ଭେରାଇଟି ମସଲା ଆପଣଙ୍କର। 600 ପଡ଼ିବ ନା? ବାଲ୍ଟି ଗୋଟେ ଫ୍ରି ନା? ବାଲ୍ଟି ଆପଣଙ୍କର ଇଏ ଫ୍ରି ଆସିବ। ଅଫର୍ ଭର ଅଛେ, ଘିନି ଆସନ୍ କିଏ କିଏ। ନାଇଁ କି? ଆଚ୍ଛା, ନା। ଇନୁ ବସିକରି କିଛି କରବେ ଲାଗୁଛେ। ଚାଲିଛେ ଏବେ କାମ ମାନେ ସଜା ସଜି। ହଁ, ହଁ। ଇନ କେତେ ବଢ଼ିଆ ଜିନିଷଟା ଦେଖୁନ୍, ପୁରା ଗାଁର ୟାଦ ଆସିଯିବା, ନାଇଁ କେଁ? ପୁରା ୱାଲ୍ ଘର ଅଛେ। ଇଆଡ଼େ ହକିର ଦେଖାଯାଉଛେ। ଗାଇଡ୍ ଅଛନ୍। ମାଠିଆ, ଚୁଲ୍ହା। ଏଟା କେତେ ସୁନ୍ଦର ଲାଗୁଛେ ଦେଖୁନ୍। ପେଣ୍ଟିଂ ମାନେ ଲାଗିଛେ। ପେଣ୍ଟିଂ ଲାଗିଛେ ଭିତରେ ସବୁଆଡ଼େ। ସୁନ୍ଦର ସୁନ୍ଦର, କେତେ ସୁନ୍ଦର ଲାଗୁଛେ ଦେଖୁନ୍। ପଖାଲ ଭାତ ନା। ଏନ୍ତା ତ ବହୁତ ଅଛେ, କେତେ ଦେଖାମି। ସମଲେଇ ମାର। ସବୁଆଡ଼େ ଏଇଟା ଲାଗିଛେ, କେତେ ଦେଖାମି ଆପଣମାନକେ। ଦେଖୁନ୍, ସବୁଆଡ଼େ ପେଣ୍ଟିଂ ପେଣ୍ଟିଂ ଅଛେ। ଦେଖୁନ୍, ଦେଖୁନ୍, ଗୋଲଟା ଗୋଟେ ସୁନ୍ଦରଟା। ସମଲେଇ ମା ଅଛନ୍, ଟିକେ ଦର୍ଶନ କର। ହେଁ? ପୃଥିବୀ, ଅଗ୍ନି ମିସାଇଲ୍। ଏଇ ତ। ବୁଲିକି ଚାଲ। ମୁଇଁ ଦର୍ପଣ ଦେଇ ଦିଶୁଛେ। ଏଇଟା ଅଧା ବନିଛେ ନା? ଓହୋ। ଚାଲିଛେ କାମ। ପେଣ୍ଟିଂ ଚାଲିଛେ, ହେଁ? ଡ୍ରଇଂ ବନାଉଛନ୍। ଦେଖି ଦେଖି ଡ୍ରଇଂ ବନାଉଛନ୍। ଅଲଗା ଜାଗା ଯିମା, ଗୋଟେ ଜାଗା ଦେଖିଲେ ନାଇଁ ହୁଏ ନା। କ୍ଲିପ୍ ମାନେ କେତେ ସୁନ୍ଦର ସୁନ୍ଦରଟା ଅଛେ। କେତେ ଲେଖା ପଡୁଛେ? 50 ଟଙ୍କା, ଯେନ୍ଟା ନେଲେ ବି? 70 ଟଙ୍କା। କାଁ କଖାରୁ ବରି କେଁ? ଠିକ୍ ଅଛେ। ପାପଡ଼ ମାନେ ବି ଅଛେ ସବ୍। ଇଟା କାଏଁ ନଲି ଗୋ? ଇଟା କାଣା ଏ? ପିଆଜ। ପିଆଜ? ରସୁଣ। ଓ, ହେନ୍ତି? ରସୁଣ। ଏଇଟା ଆଳୁ। ଇଏ ଆସିକରି ପିଆଜ। ଇଏ ଆଳୁ। ଏଇଟା ମଙ୍କା। ଇଏ ମଙ୍କା। ଇଏ ଆସିକରି ପାସ୍ତା। ଇଏ ଆସିକରି ଇଏ ପାସ୍ତା। ହଁ। ଇଏ ଚାଉଳ ପାପଡ଼। ଇଏ ଶାଗୁ। ଇଏ ଆସି ଶାଗୁ। ଶାଗୁ ନା? ଇଏ ଶାଗୁ ପାପଡ଼ କେତେ ଏଇଟା? ଇଏ ଆସିକରି ଇଏ ଶାଗୁ ପାପଡ଼ଟା 50। 50 ଟଙ୍କା। ଇଏ ବଡ଼ି। ଘିନବ ଦେ, ବି ବୋଲେ। ହଁ, ତମେ ଦେଖବେ, ତୁମକେ ଘିନି ଆଇବେ ସମସ୍ତେ। ଲାଗିଥିବ ମେଲା ନା, ଏବେ କେତେ ଦିନ ଆସବେ ସମସ୍ତେ କିଣି। ହଁ। ଦିଦି, ଆଉ ଟାଇମ ପାସ୍। ହଁ। ଇଏ କଦଳୀ ପାପଡ଼। ହଁ। ଇଏ କଦଳୀ ପାପଡ଼। ଏଇଟା ଛଡ଼ା ଯିବ ୟୁଟ୍ୟୁବରେ। ହଁ। ସମସ୍ତେ ଦେଖିବେ, ହେଲା? ଇଏ ଆସି ମୁଗ ପାପଡ଼। ହଁ। ଏଇଟା ପିଆଜ କହୁଛୁ, ଏଇଟା କଣ ପିଆଜରେ ତିଆରି ହେଇଛି? ହଁ, ଆଜ୍ଞା। ପିଆଜରେ। ହଁ? ଆଜ୍ଞା, ପିଆଜରେ ତିଆରି ହେଇଛି। ଏଇଟା ଅଦା ରସୁଣ। ଏଇଟା କାଏଁ, କେନ୍ତା ଛଣା ଯିବ? 35, 35 ଆଜ୍ଞା। ଏଇଟା ଛାଣିକି ଖାଆନ୍ତି କି? ଇଏ ଛାଣିବ। ଖାଲି ପିଆଜ ଭଳିଆ ଲାଗିବ, ଖାଲି ରସୁଣ ଭଳିଆ ଲାଗିବ। ଓହୋ। ସେ ଆଳୁ, ଯୋଉ ଆଳୁଟା, ହଁ। ସିଏ ଆଉ ଭଲ ଲାଗିବ। କେତେ ପଡୁଛି ପା ସେଟା? ସେ ପାଉଟା 40। 40 ଟଙ୍କା। ଇଏ ପାଉ 40, ଇଏ ପାଉ 40, ଇଏ ପାଉ 40। ଅଛି। ସବୁ ସାମାନ ତ ଅଛି ନା? ଟୁପି ମାନେ। ଇଟା କାଇଁ କରିବିସ୍ ବେ? ଫୋନ୍ ଆସୁଛେ। ତୋରଟା କାନେ ଫୋନ୍ ପୁରେଇକି ଧରିକି ରହିବେ, ଧରିକି ରଖିବେ, ଧରିକି। ଏଟା କେତେ ଭାଇ? 50 ଟଙ୍କା ଆଇବନି ଦିଟା। ଦିଟା 50। ଆନିଦେବା ରେ। ଇଟା ଆମର କ୍ୟାମେରା ଏନ୍ତା ଷ୍ଟୋନ୍ ମୋଲ୍ଡିଂ, ସାହେବୀ ବ୍ଲକ୍, ମାଟି ଦଉ। ପଥର ଉପରେ ପ୍ଲାଷ୍ଟର ଅଫ୍ ପ୍ୟାରିସ୍। ସୂତା ମାନେ କେନ୍ତା ଲାଗିଛି ଦେଖୁନ୍। ଖାଇବାର ଷ୍ଟଲ୍ ସବୁ। ଇଆଡ଼େ ସବୁ ଖାଇବାରଟା ଲାଗିଛେ, ଖାଲି ଖାଇବାର ଆଇଟମ୍। ଇଟା ବରଗଡ଼ ବି ଲାଗିଥିଲା ବାବୁ। ବ୍ରହ୍ମପୁର ସ୍ପେଶାଲ କାଜୁ ମିକ୍ସ ଘୁଗୁନି ଚାଟ୍ ଯେନ୍ ନାଇଁ? ହଁ। ଆମେ ତୋର ଦିଦିର ପୁଅ ସାଙ୍ଗେ କଲୁ। ହଁ, ହଁ। ଏଟା ହେନେ ଲାଗିଥିଲା। ସବୁ ଖାଇବାର ଆଇଟମ୍ ଲାଗିଛେ ଇନ। छोले भटूरे कैसे ले रहे हो? 100 रुपये। 100 रुपये। ଦାଲ ବାଟି ନା? ଇଟା କାଣା? ये चूरमा लड्डू। ଚୁରମା ଲଡ୍ଡୁ। ଆଜି ସବୁ ସାମାନ ନାଇଛେ ବୋଲେ ଆଜି ରଖାରୁଖି କରୁଛନ୍, ସମସ୍ତେ ରଖୁଛନ୍, ଦେଖିପାରୁଥିବେ। ବୋଲେ ଏଇଟା କାଇଲ୍ ପରଦିନ ଆରାମସେ ଦେଖିପାରବେ। 15, 16, 17, 18 ଲାଗ୍ବା ପୁରା। ଚାଲିଛେ ଏବେ ଅଧା କାମ, ମାନେ ସଜା ସୁଜି ସବୁ। ଦେଖୁନ୍ କେତେ ସୁନ୍ଦର ସୁନ୍ଦର ଛୋଟ ଛୋଟ ଗରିଆ ଗରି। ଗରିଆ ମାନେ କେତେ ପଡୁଛେ ଏଇଟା ମାନେ? 120। ଏଟା 50 ଟଙ୍କା ଏ ସବୁ ସେଟ୍। ସବୁ ଅଛି, ଚୁଲ୍ହା। ସେଲ୍ଫି ଭିଡ଼ିଓ କରିଦେବି, ଏନ୍ତା କରୁଛି। ହଁ। ଆଉ ଏଟା ଝାଲମୁଢ଼ି। ବନଉଛନ୍, ବନଉଛନ୍। ମିର୍ଚା ବି ଟିକେ ଆନବ, କମ୍ ଲାଗିଯିବ। ସୂତାଟା କଲେଜ ସୂତାଟା ଆଉ ଗୋଟେ ଅଛି, ସେଟା କଲରିଂ ଅଛି। ଏ ସୂତା ପୁରା ୟେଲୋ କଲର ଅଛି। अभी तो कंप्यूटर में लगेगा। ମାରୱାଡ଼ି ଯୁବା ମଞ୍ଚ ସମ୍ବଲପୁର ଆଉ ଏକୃତ ଭାବେ ରକ୍ତଦାନ କରବା ଲାଗି ଚାହୁଁଛନ୍, ସେମାନେ ସବୁ 60 ନା? 60 ସବୁ? ନା, ଏଟା 120। ଏଇଟା ଗୋଟେ ସଂସ୍କୃତି ସାଙ୍ଗେ ରକ୍ତର ସମ୍ପର୍କ ଜୁଡ଼ବା ଗୋଟେ। ସମସ୍ତେ ଆଇଲେନ, ଭିଡ଼ ଲାଗଲାନ ନା। ଠେକି। ମାତ୍ର କିଛି ସମୟ ଭିତରେ ସନ୍ଧ୍ୟାର ସାଂସ୍କୃତିକ କାର୍ଯ୍ୟକ୍ରମ ଆରମ୍ଭ ହେବା ଲାଗି ଯାଉଛି। ଦୟାକରି ନିଜ ନିଜ ଠାଣ ଅକ୍ତିଆର କରି ନେଇଯାଉନ୍। ଆଉ ବିଶେଷ କରି ଅନୁରୋଧ ହେ ଯେ ଗେଟ୍ ସାମ୍ନାଥି କେନ୍ସି ଗାଡ଼ି ନାଇଁ ରଖୁନ୍, କାରଣ ଆମର ପରବ ହେ, ଆମର ଗରବ ହେ, ଆମର ଲୋକ ମହୋତ୍ସବ ହେ। ଲୋକ ମହୋତ୍ସବ 2023 ଆୟୋଜକ। ପୁରା ଲୋକ୍ ଆଇବେ ସମସ୍ତେ, ନୁହେଁ ଆସନ୍ତା, ଚାଲିଛେ ବି। ନାଇଁ, ନାଇଁ, ମୋର ଦାଁତ। 2023ରେ ଆପଣମାନେ ଏନକେ ଆସିଛନ୍, ବହୁତ ସଂଖ୍ୟାରେ ଆସିଛନ୍। ଆପଣଙ୍କର ଲାଗି ଯେନ୍ ବ୍ୟବସ୍ଥା କରାହେଇଛେ, ପୁରା ସବୁ ଏରିଆରେ ଡଷ୍ଟବିନ୍ ଅଛେ। ଆସୁନ୍ ସମସ୍ତେ ମିଶିକିରି ଆମେ ଇ ଲୋକ୍ ମହୋତ୍ସବକେ ଉପଭୋଗ କର୍ମା, ଆଉ ତାର ସାଙ୍ଗେ ସାଙ୍ଗେ ସଫା ସୁତରା ରଖମା। ଆପଣ ଜାଣା ବି ଖାଉଛନ୍ ପିଉଛନ୍, ଜାଣା ବି ଘିନୁଛନ୍, ବିକୁଛନ୍, ଯାହା ବି ୱେଷ୍ଟ ବାହାରୁଛେ, ଆପଣଙ୍କର ଡେବ୍ରି ବୁଜନି ସାମ୍ନା ପଛାଡ଼େ ସବୁଆଡ଼େ ଡଷ୍ଟବିନ୍ ଲଗା ହେଇଛେ। ଆପଣ ଦୟାକରି ଡଷ୍ଟବିନ୍‌ର ବ୍ୟବହାର କରୁନ୍। ଆଜିର 2 ନମ୍ବର ବେଲବୁଡ଼ା, ସମସ୍ତଙ୍କୁ ଅନୁରୋଧ କରୁଛୁଁ, ଆସୁନ୍ ବହୁତ ଜଲଦି ଆଜିର ଏହି ସାଂସ୍କୃତିକ ମହାମିଲନର 2 ନମ୍ବର ବେଲବୁଡ଼ା। ଜିଲ୍ଲା ସଂସ୍କୃତି ପରିଷଦ ସମ୍ବଲପୁର ତରଫରୁ ଆୟୋଜିତ ଲୋକ ମହୋତ୍ସବ 2023 ସମ୍ବଲପୁର। ଇତାର ସାଙ୍ଗେ ସାଙ୍ଗେ ଆପଣମାନେ ସବୁଆଡ଼େ ଦେଖିପାରୁଥିବେ ପଲ୍ଲୀଶ୍ରୀ ମେଳା। ପଲ୍ଲୀଶ୍ରୀ ମେଳାରେ ସହଯୋଗ କରୁଛନ୍ ଓରମାସ। ଓରମାସ ତରଫରୁ ଆୟୋଜିତ ପଲ୍ଲୀଶ୍ରୀ ମେଳା ବିଭିନ୍ନ ସବୁ ଦେଶୀ ଜିନିଷ ମାନେ ଅଛେ ଷ୍ଟଲ ମାନକେ, ଆଉ ବହୁତ ଗୁଡା ଷ୍ଟଲ ଅଛେ ଆମର ପଲ୍ଲୀଶ୍ରୀ ମେଳାରେ। 11 ତାରିଖ ନୁ ଆରମ୍ଭ ହେଲାନ, ଆପଣ ମାନଙ୍କର ଲାଗି ଏ ମେଳା ଚାଲୁଥିବା ଏନ୍ତା ସବୁଦିନ। ଯେନ୍ଟା ଦରକାର ଜଲଦି ନେଇଯାଉନ୍। ଆମର ପଲ୍ଲୀଶ୍ରୀ ମେଳାରେ ଆପଣ ମାନଙ୍କର ଜାନବାର ଲାଗି ଗୋଟେ ଷ୍ଟଲ ରଖା ହେଇଛେ, ମହାତ୍ମା ଗାନ୍ଧୀ ଜାତୀୟ ଗ୍ରାମୀଣ କର୍ମ ନିଯୁକ୍ତି ଯୋଜନା। ମହାତ୍ମା ଗାନ୍ଧୀ ଜାତୀୟ ଗ୍ରାମୀଣ କର୍ମ ନିଯୁକ୍ତି ଯୋଜନାର ଗୋଟେ ଷ୍ଟଲ ଅଛେ। ସେନୁ ସରକାରଙ୍କର ଯେନ୍ ଯେନ୍ ସବୁ ଘାଗରା, ଘାଗରା।